ຈັດເວທີເສວະນາສະທ້ອນບົດຮຽນສາມທົດສະວັດຄັບ ຫຼາຍເຄືອຂ່າຍມາລວມກັນ. ເລື່ອງທີສອງ ເລື່ອງຂໍປະທານບັດລົງໂຫວດໃໝ່ເນາະ ຢູ່ໃນເຂດພື້ນທີ່ຕຳບົນນາໜອງຖົມ ອຳເພີຊຸມແພ ຂໍເຂດພື້ນທີ່ຂອງປະທານບັດປະມານ 400 ກວ່າໄຮ່ເນາະ. ອີກບັນຫາໜຶ່ງກໍຄືບັນຫາຊ້າງປ່າເນາະ ລົງມາທຳລາຍກິນເຂົ້າຂອງ ຂອງຜົນຜະລິດທາງການກະເສດຂອງພີ່ນ້ອງຢູ່ໃນພື້ນທີ່ ໄລ່ມາຕັ້ງແຕ່ ມັນທ່ຽວໄລຍະໄກເນາະ ແຕ່ວ່າພື້ນທີ່ທີ່ຂອງອຳເພີສີພູນີ້ ດຽວນີ້ຈາກເກົ້າເຊືອກ ມັນເພີ່ມເປັນ 20 ເຊືອກແລ້ວ ກໍເຮັດໃຫ້ພີ່ນ້ອງໄດ້ຮັບຄວາມເດືອດຮ້ອນເນາະ. ບັນຫາໂລກຮ້ອນ ບັນຫາໂລກຮ້ອນນີ້ມັນເປັນເລື່ອງຂອງການຜົນກະທົບກັບຊ້າງເນາະ ອີກສ່ວນໜຶ່ງເນາະ ເນື່ອງຈາກວ່າອາຫານຕາມທຳມະຊາດຢູ່ເທິງພູເຂົາ ຢູ່ເທິງພູເຂົາມັນບໍ່ພຽງພໍກັບການຂະຫຍາຍໂຕຂອງຊ້າງເນາະ ຊ້າງມັນຫຼາຍຂຶ້ນ ມັນກິນບໍ່ອີ່ມ. ໂລກຮ້ອນ ນ້ຳຊັບ ນ້ຳຊຳທີ່ເຄີຍມີ ມັນກໍບໍ່ມີ ນ້ຳຂຸດນີ້ມັນກໍບໍ່